କିଲୋ ତ ଶୁଣିବା ଯନ୍ତ୍ର ଖରାପ ହେଇଗଲାଣି ନା କ'ଣ? ନାଇଁ ଠିକ ଅଛି, ତୋର ଏପର୍ଯ୍ୟନ୍ତ ବାହାଘର କାହିଁ ହେଇପାରୁନି? ମୁଁ ତମରି ଲାଗି ବାହା ହେଇପାରୁନି? ଗୁରୁସୁଧୀ ରବିସୁଧୀ ସୁଝିଲା, ସେ ତାର ବାହା ହେଲା, ତୋର ତ ଗୁରୁସୁଧୀ ରବିସୁଧୀ ସୁଝୁନି, ତୋର ବା ସୁଝୁନି ନା? ସେ ଜ୍ୟୋତିଷ ଭୁଲ କହିଲା ନା? ଭୁଲ କାହିଁ କହିବ, ତୋର ଯଦି ଗୁରୁସୁଧୀ ରବିସୁଧୀ ସୁଝୁଛି ତାହେଲେ ତୋର ଏପର୍ଯ୍ୟନ୍ତ ବାହାଘର କାହିଁ ହେଇପାରୁନି? ମୁଁ ତମରି ଲାଗି ବାହା ହେଇପାରୁନି କ'ଣ ମୋ ପାଇଁ? ଆଉ ତମେ ମତେ ବାହା କରି ଦଉନ ରେ, ତୋ ମନରେ ବୁଢ଼ିଆଣି ବସା କଲାଣି। ଆଉ ହେଲା, ତୋ ଅନୁମାନ ସତ ହଉ, ଯଦି ମୁଁ ତତେ ବାହା କରେଇ ଦଉନି, ମୋର ଗୋଟେ ଭଲ ଉଦ୍ଦେଶ୍ୟ ଅଛି। କି ଉଦ୍ଦେଶ୍ୟ? ତୁ ମତେ ବାହା ହେଇପଡ଼। ହେଲେ ତୋ ଭଉଣୀ ତ ଢେର ଦିନ ହେଲା ଉପରକୁ ଗଲାଣି, ସେ ଜାଗାଟା ଅଳିଆ ହେଇଛି, ସଫା କରିଦବୁ, ସିଟ୍ରେ ବସିଯିବୁ। ସେମିତି ଦେଖିବାକୁ ଗଲେ ଶାଳୀ ତ ଅଧା ଘରବାଲି ନା। ମୁଁ କୁଆରୀ କଲି ସୁଇଟି ସିଷ୍ଟି, ରେଶମି ବାଲ ମେରି ଫେସ୍ଟା ଭାରି ବ୍ୟୁଟି, ମୋର ପୁଣି ମନ ବୋଲି ଗୋଟେ ଅଛି ନା ନାହିଁ? ଆଉ ମୁଁ ଯାହାକୁ ଭାବି ସିଏ ହେଇଥିବ ରାଜକୁମାର, ତମ ପରି ବୁଢ଼ା ନୁହଁ। ତାପରେ ତମେ ମତେ ବାହା ହବା କଥାରେ କେମିତି କହିପାରିଲ? ଆଜି ତମର ସେ ନୁଙ୍ଗୁରା ଦୋଷ ଗଲାନି? ଝିଅ ବାହା ସାରିଲାଣି, ଆଉ କିଛି ଦିନ ଭିତରେ ସେ ଛୁଆ ଖେଳେଇବ, ବାପରେ ବାହା ହବା ବସ ଖାଲି ମାଡ଼ି ହେଉଛି। ଛେ, କେବଳ ଏଇ ବାପ ଚିନ୍ତା ପାଇଁ ଏ କିଲିଙ୍କୁ ରୋଗୀ ଆସୁନାହାନ୍ତି। ରୁହ, ଆଜି ଯଦି ମୁଁ ଏକଥା ତମ ସାକୁ ନ କହିଛି ତାହେଲେ ମୁଁ ସିମ୍ ସିମ୍ ଭଉଣୀ ରିମ୍ ଝିମ୍ ହେଲା। ଠିକ ଅଛି, ଆଜି ଠାରୁ ତୋ ବରପାତ୍ର ଅନୁସନ୍ଧାନରେ ମୁଁ ବାହାରିଗଲି, କ୍ଲିନିକରେ ଥା, ଏକଦମ ସଲିଡ ଦେଖିକି ଆସିବୁ। ବାନା ବାବାଙ୍କର, ବାନା ବାବାଙ୍କର, ବାନା ବାବାଙ୍କର ଜୟ ବାନା ବାବା। ବାନା ବାବା ଇଆଡ଼ୁକୁ ଆସୁଛନ୍ତି, ଦେଖୁଛୁ ନା ଭକ୍ତମାନେ କେମିତି ଝାଲକି ପଡ଼ି ଯାଉଛନ୍ତି। ହେଇ, ତାଙ୍କୁ ପଚାରିବା, ସେ ଆସନ୍ତୁ ଆମ କ୍ଲିନିକ କାହିଁ ପେସେଣ୍ଟ ଆସୁନାହାନ୍ତି, ତୋ ବାହାଘର କେବେ ହବ, ସବୁ କଥା କହିଦେବେ। ଆଉ ସେ ପା ତନ୍ତ୍ର ବିଦ୍ୟାରେ ଏକ ନମ୍ବର। ମାନେ ଆଲୋ, ସୁର ବାବା ଜେଲ ଗଲେ, ସାରଥି ବାବା ଜେଲ ଗଲେ, ହେଲେ ବାନା ବାବାଙ୍କୁ କ'ଣ ପୋଲିସ ଧରିପାରୁଛି? ସେ ପା ତନ୍ତ୍ର ବଳରେ ଏ ଗଛକୁ ଉଡେଇ ନେବେ, ସେ ଗଛକୁ ଉଡେଇ ଆଣିକି ସବୁ ମନ୍ତ୍ର ବିଦ୍ୟାରେ ମୁଁ ଧୁରନ୍ଧର। ମାଗ ମାଗ ବସ୍ୟ, ତମ ମନରେ କ'ଣ ଅଭିଳାଷ ଅଛି ମାଗ, ଏ ବାନା ବାବା ତାକୁ ପୂରଣ କରିବ। ବାବା, ମୋ କ୍ଲିନିକ ହବା ଦିନ ଠାରୁ ଜଣେ କେହି ପେସେଣ୍ଟ ଆସୁନାହାନ୍ତି। ବାବା ବାବା କ'ଣ ଗୋଟେ ଏମିତି କରନ୍ତୁ, ଏ ଏରିଆ ସାରା ଯେମିତି ଅର୍ସ ଭଙ୍ଗଦର ମଳକଣ୍ଟକ ରୋଗରେ ପୀଡ଼ିତ ହେଇକି ମୋ କ୍ଲିନିକ ପୁରା ଜାମ୍ କରିଦିଅନ୍ତୁ। ଜାମ୍ କଲେ ତମେ କାଟି ପାରିବ ତ? ସିଏ କାଟି ନ ପାରିଲେ ମୁଁ କାଟିବି ବାବା। ତମେ ତ ଅଭିଆଡ଼ି କୁଆରୀ ବ୍ୟାଚଲର, ଆଗରୁ କେତେ ଜଣଙ୍କର କାଟିଛ? ମଲା ଆ କ୍ଲିନିକ ହବା ଦିନ ଠାରୁ ମାତ୍ର ଗୋଟାଏ ରୋଗୀ, ମୁଁ ତାର ତିନି ମାସରେ ତିନି ଥର କାଟି। ବାବା ବାବା, ଆପଣ ମୋ ନାଁ ଜାଣିଲେ କେମିତି? ବାବା ହଉଛି ବାନା ବାବା, ସବୁ ମନ୍ତ୍ର ବିଦ୍ୟାରେ ମୁଁ ଧୁରନ୍ଧର, ଆଗତ ଭବିଷ୍ୟତ ଅନାଗତ ସବୁ ମତେ ମାଲୁମ, ମୁଁ ହେଲି ତ୍ରିକାଳଦର୍ଶୀ। ବାବା ତମେ ବାନା ବାବା ବିଷୟରେ ଜାଣିନା, ବାନା ବାବାର କରାମତି ତମେ ଜାଣିନା, ଦେଖିଲେ ବିଶ୍ୱାସ କରିବ। ଦେଖ ବାବା, ଦେଖ ବାନା ବାବା ତା କରାମତି ତମକୁ ଦେଖଉଛି, ହାତ ପୁରାଓ, ପୁରାଓ ହାତ, କିଛି ଭୟ କରିବାର ନାହିଁ ବାବା, ମୁଁ ବାନା ବାବା ଅଛି, ପୁରାଓ ହାତ। ତା ଭିତରେ ଉଣ୍ଡାଳ କିଛି ନାହିଁ, ଫାଙ୍କା କିଛି ନାହିଁ, ଭର୍ତ୍ତି କରିଦିଅ, ତିନି ଥର ଫୁଙ୍କି ଦିଅ ବାବା, ଛେପ ପଡ଼ିଯିବ, ଫୁଙ୍କ ହାତ ପୁର
साप फाप पशी गले कौन कले तमे जदि न पुरेबो ताले मु कहबी जुवती पुरेबी हां नहीं नहीं मु पुरेबिनी भाईना तमे पुराओ हां भाईना मरु तू बचो बुझी किछि होवनी बाबो बना बाबो अछि हदो पुराओ आस्ते भय कर कर किछि फुलो किछि रतिलो फुलो बाबा जय बाना बाबा करो जय देखिलो देखिलो बाना बाबा रे करमती केते से फूल को धरि तमे सेठी बसो बाबा बाबा त्रिलोचन से फूल को धरि चप्पल खोली फूल को धरि हाथ जोड़ी आखी बुझी ध्यान रे बसो आसो आसो वाली के तुम्हे हव आंभ मंत्र रो जंत्र तुम्हारी जंत्र साहय रोगी मानकर सुओ छुटिबो बाबा त्रिलोचन बसो बसो पछिली बा हाथ जोड़ो बाबा आखि बुझो बाबा मु मंत्र पाठ करिवि मु जे पर्यंत न कहि जे से पर्यंत आखि खोलिबो नै हेलो बाबा हां ऐसे मंत्र कहि बाबा मंत्र भूली गले कि बाबा आइलो आइलो मा मसाली चामुंडा खाइबतु देवीटते कुकुडार मुंडा ओम मसाली चंडी देवाय नमः ओम मसाली चंडी देवाय नमः ओम काइसि मंत्र छु कौन एमती छुबुची कुकुर चाटिला भाया कुकुर पशिगला कि कुकुर पशिगले सब मारा कर दबो ओम मछिन नमस्त ओम मा डबन डबन बणी मा ओम मा होई मा ओम मा कतेरी मा ओम मा उमा मा ओम मा मैश्री मा ओम भूत नक्त आबो मोर भगवान मोर मळकंठक डाक्टर बाबू मोर तीनटा जाक मिसेकि सबू अर्ष भगवान मळकंठक आमर किए काटिबो मु काटिबि बाबा त्रिलोचन बाबा तुम गोटे कथा करो एमानक नै एडमिशन करो सेमानक ओठिके पुरै सेमानक रो काटो ठीक अछि जाओ बाबा मु कथा कटि करूछि नर्स ओठिके चलो ना जुवती जाई परिबे नै कारण बर्तमान मोर पलंग सेवा हबो मु आंठुआ गोपाल साजी डट डट पीबी हौ बाबा आप पलंग सेवे मन नवेश करूँ मुझे कटाकटी कर त्रिलोचन से दिव्यांग को भल भाव कटाकटी कर चित्राल रूपा 400 टका दे भडारे आनी सफल कमे से मो पई बाबा जी बसे धरलो तमो पई सब कर देबी कोन न करी परबी जो काम केई करी परबी से काम मु करकी देखै देबी कोन सब काम मु कर देबी दरकार पले तमो लागी गोटे गोडो हाणी दे कि गोटे गोडरे चलीबी अरे नाही नाही ए तमो केते भलो पई तमे को जानि पाउन तमे एते मो गोलापी पूरा तम पई मु सब कर देबी कोन कहला तमे मो पई मरिबो हां के मरिबो रिमझिम हे तो भाई आइला कोन करबा कोन करबा कोन करबा मते बडो प्रॉब्लम गेंडु देबा यो स्वाहा गेंडु देबा यो स्वाहा शीघ्र जा करे शीघ्र गेंडु देबा यो स्वाहा ओंग डंग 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 ग ग ग गया ओंग मा होय रे काताई रे छिन्न मने मते बडो प्रॉब्लम रे पके देले से जो दिव्यांग आसीतिला ताको को पटरे ऑपरेशन मु करबी मु के बुझी पाइनि एपटो उल्टे देला को जा सेपटो उल्टे देला से जा हो बडो कष्ट रे चारि जण कर हां हां बाबा त्रिलोचन बाबा मु ध्यान बल जानी पारुची तम क्लीनिक काहीं की रोगी आसुना काहीं की बाबा सिम सिम नामधारी जने महिला प्रति आत्मा एक क्लीनिक भितर घूरी बुलुची तारी कुप्रभाव रे रोगी माने क्लीनिक को आसुना से होच अतृप्त आत्मा से अतृप्त आत्मा को ए क्लीनिक रु विदा करिया पड़िवो बाबा सिम सिम मो स्त्री थिला बाबा ए रिमझिमी रो बड़ो भौनी सेते बेले मोर आर्थिक अवस्था भलो नथिला बापा
ଆଜି ଦାନ ମାଝି ହାଇଲାଇଟ୍ ହେଇଗଲା, କଳାହାଣ୍ଡିର ଦାନ ମାଝି। 17 ବର୍ଷ ପୂର୍ବରୁ ମୋ ସ୍ତ୍ରୀ ମେଡ଼ିକାଲରେ ମରିଗଲା, ମୁଁ 17 କିଲୋମିଟର କାନ୍ଧରେ ପକେଇକି ଆସିଥିନି ବାବା, କେହି ଜାଣିପାରିଲେନି, ନହେଲେ ମୁଁ ବି ହାଇଲାଇଟ୍ ହେଇଯାଇଥାନ୍ତି। ତାରି ଆତ୍ମା ଛାଡ଼ିକି ଯାଉନି, ରହିଗଲା, ଭଲ ପାଏ ତ ସେ ମୋତେ ବହୁତ। ତାକୁ ଏଠି ବିଦାନ କଲେ ରୋଗୀମାନେ ଆସିବେ ନାହିଁ, ରୋଗୀମାନେ ଆସିବେ ନାହିଁ, କ'ଣ ଗୋଟେ କରନ୍ତୁ ବାବା। ସେଥିପାଇଁ ତମକୁ ଗୋଟେ କାମ କରିବାକୁ ପଡ଼ିବ। କୁହନ୍ତୁ ବାବା। ହଁ କୁହନ୍ତୁ। କରିପାରିବ? ଚେଷ୍ଟା କରିବି। ସେ ଜିନିଷ ସବୁ ଯୋଗାଡ଼ କରିପାରିବ ବାବା? ପ୍ରାଣପଣ ଚେଷ୍ଟା କରିବି। ସେ ଜିନିଷ ଯୋଗାଡ଼ ହେଲେ ମୁଁ ପୂଜା ହୋମ କରିବି, ମନ୍ତ୍ର ପାଠ କରିବି, ମୁଁ ମୋ ଥଳିରେ ପୁରେଇ ତାକୁ ନେଇକି ଛାଡ଼ିଦେବି ସିଆଡ଼େ। କରିପାରିବ? ସେ କରନ୍ତୁ। ତିନିଟା ଜିନିଷ ଯୋଗାଡ଼ କରିପାରିବ? ଚେଷ୍ଟା କରିବି। ଯାଅ, ଧୋବା ତୁଠୁରୁ ମାଟି ନେଇକି ଆସିବ। ଆଣିବି ବାବା। ତାକୁ ଆଣି ଘରେ ରଖି ସାରିଲା ପରେ ଯାଅ ମଶାଣିକି ଚାଲିଯିବ, ସେଠି ଅଧା ପଡ଼ିଯାଇଥିବା ମହିଳାମାନଙ୍କର ଅନ୍ତବସ୍ତ୍ର ଆଣିବ। ସେ ସବୁକୁ ଘରେ ରଖି ସାରିଲା ପରେ ଏକ ବସ୍ତ୍ରରେ ଏକ ମୁହାଁ ହୋଇ ପଶ୍ଚିମ ଦିଗକୁ ଯିବ, ଯୋଉଠି ଦେଖିବ ଗୋଟେ ଦଳୁଆ ପୋଖରୀ, ସେ ପୋଖରୀରେ 3 ବୁଡ଼ ମାରିବ, 2 ବୁଡ଼ ଫଲ୍ସ ଚାଲିଯିବ, 3ୟ ବୁଡ଼ରେ ଉଣ୍ଡାଳିବ, ଉଣ୍ଡାଳିବ, ତମ ହାତରେ ଯାହା ପଡ଼ିବ ସେଇଟାକୁ ନେଇକି ଆସିବ। ତାପରେ ମୁଁ ମନ୍ତ୍ର ପାଠ କରିବି, ସେ ଅତୃପ୍ତ ଆତ୍ମା ଏ କ୍ଲିନିକ୍ ବିଧା ହେବ। ତାପରେ ଶହ ଶହ ରୋଗୀ ଛୁଟିବେ। ଆଜି 4 ଜଣ ଆସିଛନ୍ତି, 40 ଜଣ ଆସିବେ, ତାପରେ 400 ଆସିବେ, ତାପରେ 4000 ଆସିବେ, ତାପରେ 4 ଲକ୍ଷ ଆସିବେ, ଆଉ ତାପରେ ନା ଥାଉ, ବେଶୀ ଆଇଲେ ମୁଁ କାଟିପାରିବିନି, ଖାଲି ଆସିକି ଭିଡ଼ କରିବେ ଏଠି କାହିଁକି। ବାବା ମୁଁ ଯାଉଛି, ସମସ୍ତ ଯନ୍ତ୍ରପାତି ରେଡି କରୁଛି, ଆପଣ ପୂଜା ପାଇଁ ରେଡି ହୁଅନ୍ତୁ। ଜୟ ବାନ ବାବାଙ୍କର ଜୟ ହେଉ, ବିଜୟୀ ହେଉ, ଜୟ ବାନ ବାବାଙ୍କର ଜୟ ହେଉ। ସେ ଅତୃପ୍ତ ଆତ୍ମାକୁ ମୁଁ ନେଇ ଚାଲିଯିବ ସାଙ୍ଗରେ। ସଫଳ ସଫଳ ଭାଇନେ ଚାଲିଗଲେ। କ'ଣ କରିବ ଯା, ଶଳା ଦଳୁଆ ପୋଖରୀ ତ ଭିଣେଇ ଯାଇକି ବୁଡ଼ିବ, ଶଳା ଯେଉଁ ଜୋକ ଥିବେ ଅନାନି ଖଜୁରୀ କୋଳି ଭଳିଆ ସବୁ ଲାଗିକି ଓଳିବେ, ଯାଇଛି ଦଳୁଆ ପୋଖରୀ, ଉଣ୍ଡାଳିବ ଉଣ୍ଡାଳିବ। ଯାହା ହଉ ବାନା ବାବା ବେଶରେ ଆସିଥିଲି, ଯାହା ହଉ ମୋର ଟିକେ ଲାଭ ହେଲା, ଆଉ ଟିକେ ବାବା ସଲୁନ୍ତୁ। କ'ଣ ସଲିବ? ଆଉ ଏତେ ନହେଲେ ମନ ଖରାପ ହବ, ମୁଁ 400 ଟଙ୍କା ଦେଇକି ଭଡ଼ାରେ ଆକୁ ଆଣିଛି, ଫେରେ ଏତେ ପରିଶ୍ରମ କଲିଣି, ଆଉ ଟିକେ ବାବା ନ ସରିଲେ କ'ଣ ଭଲ ଲାଗିବ? ସପ୍ଲାଇ ତୁ ପଚାର ସଲେଇବୁ, ଆଜି ଆମେ ଟଙ୍କା ଦେଲୁ, ବିବେକ ଅଛି ନା ରେ? କୋଉ ଟାଇମରେ ଆସିକି ପହଞ୍ଚି ଗଲୁ? କ'ଣ ବିବେକ, ଗାଁରୁ ତୁ ଡାକିକି ଆଣିଥିଲୁ, ମିଛରେ ମିଛରେ ଦେଖିଲା 17 ଦେଇଛି କାଟ। ତୋର କେତେ ଇଞ୍ଚ କଟା ହେଇଛି? ମୁଁ ତ ଆଉ ଦେଖିଛି ନେ ଯା, 100 ଟଙ୍କା। ହଁ ସେଇ ବା ବଳିବ, ଓ ଜିନିଷ ମୋର ବା କାହିଁ ଜାଣିପାରୁନି ନେ, 100 ଟଙ୍କା ଆଉ କେତେ ତୁ ଗାଁକୁ କଟା ହେଇଛି 100 ଟଙ୍କା ପଡ଼ୁଛି। ଓ କ'ଣ ହେଇଛି? ପଡ଼ୁଛି, ବରଫ ମାରିଦେବୁ, ପଡ଼ୁଛି, ଯା ଯା ଯା, ମିଛ କହିଲୁ। ହଁ ନେ, ତୋର ତ କିଛି ନଥିବ ଆଉ କ'ଣ? ସଫଳ ହେଇ, ହଁ ଏଥର ଆଗେଇ ଯା, ଆଗେଇ ଯିବି ମାନେ ଯେମିତି ବୋମା ଫୁଟିବ, ଯା ବେ ବୋମା ଫୁଟେଇକି ଯିବି ନା, ବଢ଼ିଆ ହେଇଛି, ଆଉ ବଢ଼ିଆ ମାନେ ମୋ ଚଏସ୍ ପଠେଇଦେବି, କୁଷ୍ଠ କଳା ମୋଟେ ଅଛି, ତତେ ମାନତେ ପଡ଼ିବ, ମନେ ଯାଉଛି ଲୋଭ କରୁଛୁ ଫଲୋ ଗା ଫଲୋ କି ଦଳ ପୋଖରୀରେ ବାବାରେ ଓ ଶଳା ଘୁଷୁରି ପଶିବେନି ସେ ପୋଖରୀକି, ମୁଁ ଦେଖିନଥିଲି ଅନ୍ଧାର ଯେ ତ ପଶିଗନି, କି ପକଲୋ ବା ଫଲୋ, ଶଳା ଫାଳିଆ ଭଳିଆ ନାଗିଲେ ମୋତେ ଶଳା ଫାଳିଆ ଜୋକ ହେଉଦେ, 2-3 କାଢ଼ିକି ଖୁବ୍ ପାଳିଲି, ଆଉ ଗୋଟେ 2 ଭିତରେ ପଶିଯାଇଛନ୍ତି ଆଉ କାଢ଼ିପାରିନି। ଯାହା ହଉ ଇଏ ପୂଜା ପାଠଟା କେମିତି ସକ୍ସେସ୍ ହଉ ବାବା, ବାବା ଇଏ ହେଉଛି ଧୋବା ତୁଠର ମାଟି। ଇଏ ରହିଲା, ଆଉ ଇଏ ହେଉଛି ମଶାଣିର ଅଧା ପୋଡ଼ା ମହିଳାମାନଙ୍କର ଅନ୍ତବସ୍ତ୍ର, ଇଏ ରହିଲା। ଆଉ କହିଥିଲେ 3 ବୁଡ଼ ମାରିବୁ, 2 ବୁଡ଼ ଫଲ୍ସ ଯିବ, 3ୟ ବୁଡ଼ରେ ଅଣ୍ଡାଳିବୁ, ଯାହା ପାଇବୁ ସେଇଟା ଧରିକି ଆସିବୁ ବାପା, ଆଉ ହାତରେ କିଛି ପଡ଼ିଲାନି, 3ୟ ବୁଡ଼ରେ ଅଣ୍ଡାଳି ଅଣ୍ଡାଳିକି ଏଇ କିଳାଟା ପାଇଛି। ଏଇଟା କ'ଣ ହବ, ଏଥିରେ ବୋଧେ
सिंदूर फुलमाड़ दिखाई येटा पूजा हाब ये बोधे से आत्मा प्रेतात्मा पिटा जीव बाबा पूजा कर रे बाबा कहती मुझे क्या कौच रे बाबा कौन अंतर्धान हो गला ना कौन अरे से तो तंत्र विद्यार एक नंबर जी अंतर्धान ताले मंत्र पाठ हो पारे मो क्लिनिक पेसेंट मैंने आसबे ये रिमझिमटार बाघर हो पार रिमझिमटा कड़े होला रिमझिम भाई ना तोरे ये की अवतार बाबा बाबा अवतार से बाबा को आडे कोले एटे बाबा आछोंदी बाबा त्रिलोचन मु कहि छो जिरिस सब जुगाड़ी कोलो मु पूजा पाठ करबी से अतृत आत्मा तुम क्लिनिक रु विदा हबो बाबा शीघ्र पूजा करन तो समस्त यंत्रपाती मु रेडी करी छी आप बाबा तुम मते तोरा टिके कोन देखु छो ना देखुची बाना बाबा करो से कोना कुआडे गोला बाबा तमे इमिति को हनु उच मते सफल सळा गुटका कैंसर मुहा तू मो क्लिनिक भितरे पसिकी बाबा बेसरे रासलीला करुचु छोड़ा मोर रुआ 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 से कौन देखो कौन देखो सेटा गंठी मरा है नहीं पारा अचंछा चंछा जाई नहीं यहाँ कौन हम बोल कि पचारू कौन हम से जो जगह को तोर तीन थर मु ऑपरेशन करी सेई जगह रे एटा को ढुकेई ना सेटी आउ किछि ढुकिबो ने छुच्ची भी ढुकिबो ने भाईना तमे सफल को छाडी दियो भाईना तमे सफल को छाडी दियो भाईना भाईना से अंडरवेयर पिंधा कुआडे वाला हैं तू मते धोइलु ताकू छाड़ देलु हेलो हेलो रिम जिम से तू वस्त्र परिवर्तन कर देलु से पुरे थाई कि तो भौणी सिम सिम मते कोण भाबीबो मो भौणी तमको किछि भाबीबोनी मु तमको रिक्वेस्ट करी कोछि भाईना सफल संगे मोर बाघर कर दियो का संगे रे सफल संगे रे ए बातरा संगे रे हां ना करबोनी कदा बिनु तानाले मु खाली कांदी भी कह दउची कांदनु कांदे जेते कांदले मोर सुनी गार नाही कांदी भी तो कांदे